እስከ ድንን በረከ፣ ድንን። እዚ ንመርዓ ተብውነ በለዎ፣ ብሸፍራ ዓድና ገነሄር። ወሕና ያ ዓመቱ። ከም ሴት ኣብ ማለትና ከሬኩም ብትነይ ጠለብሱና። ኮፈለይኩም። ኣደሓንላ። ማሻኣላ። ኮፈለይኩም። ገሰይ። ገሰይ። ቀደም ጸንሒ ንብል ዓርየኪቱ። እግለ ማይ ኣምጽእቲ የለተኒ። ወምን ኣቕበልኩ ሓገልኩዋ። እላተ ትርእያ ቤት ብራቕ ጸንሐተኒ። ወድርት ወሓዋ፣ ወድርት ወሓዋ፣ ወድርት። ይኸው፣ ይኸው። ሃይ፣ እላ እሰር እንዳ ጣባጥካ ተሳሳት ራስ ዓል። ደይበዕረግ። መርሓባ። ትፈመነ ሌካ? ኣበይ። ወኣና ወጃዳል እላ እንዳ ነስኣና እበ ከሬር። ለከሬር እበ እንዳ ለፋፍና። ኣበይ። መልዓል እተ ዳብዓት ወለእባን እቱ እንዳ ተራካብና እቡ እንዳ ንሓዘ ለኣብዓት ወለድባዕ ሰንሕ ሰውሲ። መርሓባ። በስ እለኒ። መርሓባ። ህታት ሓይስ። ቀናጥ እና ጃዳ። መርሓባ። ሚጤ፣ ግልቂ እኮ። ምን ትብል? ኸበር ድርት ግን ሃበክ። ድርት መገበት ሚቱ። ሚጤ፣ ሄ፣ ግልቂ እኮ። ድርት ከበዴት። ወትሹም ወሸቃላሁ ብላ ግልሕዞ መዓሎም ክደንጋብል። ኣላሁ ኣክበር። ማማሚያ። ካፈኮ ግን ውዴት። ሼኮ መርዓዋ ቀድ ግልውዶ ከብድ ማሕበር ጉስያም። ውህቱ በደ ጋሪ ጣበጥ ህለ እንደ ቤሉ እበይ ነቀምናው። ኣደ ምን ውዴት? እለ ወዴኩም ወደውቲ ኢኮን፣ መርዓትኩም ዲብ ሽፍሪ የለ። ኣድሓሞኩም እኮ ከም ሳርሕው፣ ወብእስዋ ብስር ከም ተስኡሉ በስ እግረ ኣምሩ። ላ ሓውለ ወላ ቁወተ። ዐድ ወዶፋ ታይት። ኣነ ህነ ወለቱ ግለሰ ለግለ ጋይስ ሀላ። እንደ በእስክ ለቀብል እለ ጣበር አልኩ። በስ። ኣይዛ። ኣይባ። መለይ። ኣነ በስ ኣዘ ሽፈር፣ ኬን ሽፈር ግል ዓቅበልቱ። ጋሸ ግን እንደ ሳርሐኮ እግል ምጽኣት። እንቱም ሕዘው። ድሪ ሽፍር እንዳ ያቅበለት። ስካብ ይሀለ ወቅሳ። ሰኒ ሌኩም፣ ተሓይስ ለቤኩም ኣውደው። ላማዓት ገራና በደለ ገለ ብደ፣ ወሸቁር ሰበት ሀለ ኣቅብሎ እንቱም ወለ ጋሻኩም ሳርሖ። ሕነ ግን ሕዜ ዳን። ኣደ ምትወደ እየ መስላክ። እለ ኣሱር ለግረ ራከብና። ለኣሱር ለግረ እንዳ ኣቅበልኩም ዲቡ። እተባኩ ማን ወገለብ ሕዘው ዲቡ ኣካን። ፈምከኒ? ኣነ ለጋሸ እንዳ ሳርሐኮ እግል ኣቅበለኩም ቱ። ድራር ኣዋት ይልግባእ። እሊ ምድር ለአከድን ኣወንን ብዲቡ። ወላማ መሓዛት የኒ ኣከሪጃ ኢርሀለ ዲብ። ሰኒ ሌኩም ደሓን። ሕነ እንሻላ ግን ምዝ ኣቕባራትኩም ንሓዘ ዲብ ኣለቡ። ኣቕባራትኩም ንሓዘተ ኣለቡ። ሕነ ለምድር ኩሉ እስ እመኑ ዕጨዩ እግል ንሕሰሱቱ። ወእንሻላ ንትረከበት ዮመት ዓደ ተዓይር። ወላሂ ጋኘ ኮፈ ሰክብ ጠየቡከ። ወለቲ ለአብደ ይኮን፣ ኒደቱማ ለአብደ ይሰክብ። ባርህ ወሹም፣ እንደ ድርት ሽፍር ይአቴ ስካብ ይሀለ እግሉ ወቅሳን ላሊ ልግባእ ወአምዕል። ደሓን እንሻላ አምዕል ላሊ ንጸንሕ። ዮም እንደ ትረከበት ኖስ ዐድ ተዐይር እንሻላ። አላ፣ እንተ ድርት አምረ ይህሌከ። እብ ቀሎ ቀሎ ተአቀብል ኢኮን። ህተ ለህዳይ መለይ። ምን አወለ ራድዮት ይዐለት። እለ ወለት ለምስለ ጌሰት ሄኒ፣ ወሬከቲት ምስለ ጌሰት። ወእለ ወለት ይአመርናሃ እንዲኮን ወአተንተነ እበዐነ። እንዲኮን ህዳይ ምን አወለ ራድዮት ይዐለት እተ። ደሓን ደሓን ይባ። ድርት ርሒመት ተ። እሊ ባካት ምን ኢተሓልፍ እንሻላ እትሊ ባክ ጸንሕ። ከገድም ረቢ እንቱም ትቡለ ህሌኩም ሊዳያ ግነ። እንዲ ኢኮን አቅበሎተ ላተ ዲብ ረቢ ሌጥ ወዴናሁ። አሃ ጊስኮ ጊስኮ። መርሐባ። እንቱም ረቢ ልስዴኩም። መርሐባ። ሕደው። መርሐባ። አሚን እንሻላ አሚን። መርሐባ። መርሐባ። ማሸብለላ። ቴለል ብደሌካ። እሊ ሰብ ምድር አድሓጋ ዲቦ። ትደገም ኢኮን። ወሹም ምስል ጀዳል ኡበይዳ ጀህት ከደን ጌሰ ቤሉ። ሄያ። ከደን ምግሪ ዶ ገይሶ? ለወልድ ለመርዓት በከደን ፈግረ። ወህተን ተአኸረያ ምኖም ወለን እግል እለ ጋይሰ ለቤሉን። አና አብ ከም አትሓላ ቤለያኒ። እትል ወክድ እለ ህተን ምግሪ ጌሳያ ወህቶም እግል መዓረወን። አነ መደሌኩ። ተአኸረያ ለአዋልድ ኢመጽአያ እንደ ቤሎ ወለን እግል እለው ጋይሳም ሀለው። በዳያ ትብለኒ ዐልካ? አዜ ግልም ተሐማጥ አመጥሌካ። ለአማን አፍግራ። ዐቅል እንደ ገብእ መርዓት ኮፎ ትበዴ። በዴት አደ በላም ካተለን። ዳም ሀተ ለጊያነ። ስብሓንላህ፣ ስብሓንላህ። ከአዜ እሊ ሼክ ምስል መርዓዊ ጃልስ ወመሕበር ዕጉል ምግል ይበሉቱ። ለመርዓት ሐመት ወሹም እብ አዳም አስክ ሐኪም ራፍዕ አለን ብሎ። እብ ሐሰት፣ እብ ሐሰት ላቱ ይንብሎም ተላ። ሐሰት እባ ፈጅር ተትሓሜና። ወአማን ዮም እንትሰተር ፈጅር ፈግር። ከበዴት ንበሎም፣ በዴት ሐይስ። እለ አይ ማሕበር ግሱይ ይትአከጅል፣ ወምን ክሉ እግል ሹም፣ ወምን ክሉ እግል ወሹም ይትአከጅሉ፣ ሐመት እግል ንበሎም ቱ በስ። ረቢ ሀላክ ድርት፣ አተደጊት ወዴት ኪነ። ሊያ ብዮ ድቦይ ትመጣለ። አዜ ለመርዓት ሐመት እግል ንበሉ። በስ። ጀዳል። ማሌ ክብደ ነገር ማካን ለሰረ ካራማ ዲባ። ምናት በገሰን ሕዜ። ስምዓኒ። ሐታ ለወለት ሐቆ እስእልቶም ዐለት፣ እሊ ግሉል ሻባ እግል ሚ ጀቡረት ተዐሎ? እግል ምን የተ ይወዱ ግን? አዳም ጣሑከ እብ ሻም ወእብ ዐሸም ልትናበር እንዲኮኒ፣ ቀስም ወአትማ ኢትትሐለብ እቡ፣ ወአትማ ዐረም ወገደድ ነወዴ ከታት ሓልየ። እሊ ላተ ሓለት ኢኮን። ያ ጀዳል አፈይ ትጀመል። እንተ ውል አፉካ ምድር ትጀመሎ፣ ስብሓንላህ። እንተ ካመ ነፈር ላ ህቶም ዲብ ዐደድ ኡትያም ኢኮን ወህቱ ከም ህሌነ ይሀው ልብል ልብሎ ሰብ መሰል ለመሰለ ጋክ ምን ሐስቤከ ከተህይብ ወትነስእ ህሌከ? ወሹም ሕዘ ቤሌከ ኢኮን ወለቼ ፍላን ግል ሀባት ውዕልታን ቤሌከ አግሜከ ዲብለ? ጋሩ ተእፉይ። አዜ እንተ አይ መሽከለት ዲእለፉ የትሐዝያ ጋር ከመል። አነ ምን አፉ ለሰምዐክወ ህግያት አለብልል። እንተ ላኪን አምበል አተዐገቦቼ ኩሉ ኩሉ ወራት ብዕደት አለብከ። አዜ እለ ተሐይሶም 24 ገቢለት እንደ ጀምዐው ዲብ ገጽ መሕበር ዲቡ ህድግ ገበው። እለ ተሐይስ። ገሰ ጀዳል። እሌመ ወሹም እለ ህግየ ኖሱ ቤልያ እንዴ ከደግም ሀሌክ። አፈ አፈ ከይትሃጌ። ምን አዳም እንደ ትላቃምካ ተለከም ኢትበል እየ እንዲ ብለካ እንዲ። ስማዕ፣ አነ ምን አፍ አዳም ይእሰራጤኒ። ሰምዕ ሌክ? ህግየ ውጢት ወልብ ለነስአተ ለእግል። ወላሂ እለ ወረት እለ እብለከ ሌክ። ወለቼ ምን ገብእ። ሰምዕ ሌከ? አነ እሊ ግሉል እሊ እብ ዕንታቼ ዲርኤ ወእብ እዘንዬ ድእሰምዕ እግል ሀቡተ ኢኮን፣ እብ ገበይ እንደ ለሐልፍ እግል ኢልትሃገያ መቅሱም እንተ ወቤልኩ። ሰምዕ ሌክ? አነ ኖስ ወላሂ ግዋሬሆም ምን ገብእ ምን ቤቶም እሳት ወኢአክሬክዋኒ። ጀዳል፣ እዴም ሀጀር ትብል ሌከ ጀዳል። ገሴ፣ ክልቀት ናይ ረቢ ዓለሚን ነበይ ትሃጌኒ። እንተ ምግድ ትወልድ ከምሰልቱ መአምር ሌከ። ኦሮት ምን ሔዋን ለኢፈንተ ወለድካ ምን ገብእ ትብደይቱ። ትቅተሉቱ። ሐረ ህየን ለእኬት ወሹም ወለቱ ኖስ አብድያ ትብል ሌከ። እለ ገለ ሐር ደገማ። ስምዓኒ። አነ ወል ምን አፉየ ለኢፈግረት ህግየ ኢቲበለኒ። አዜ ለአማን ሐቆ ተሐዝያ ሌካ፣ ወሹም ወለቱ ኖሰ አብዳያ፣ አይወ ወኖሰ አብዳያ። ወለቱ እስእልታ ዲንቱ ኖሰ ጀብረ ይዐላ። ሰምዓኒ ሌካ? አዜ ለአማን ሐቆ ተሐዝያ ሌካ፣ አይወ ወለቱ ኖሰ አብዳያ ወኖሰ አብዳያ። ይሐዘ ዲብ ትብል ግም ጀብራ። አዜ ክተስእሉ ተሐዘ ሌካ፣ አስእሉ ያ ካና ሩሓቼ ረቢ ነሳ። ሰምዕ ሌክ፣ ለህግየ ኖስ ክተጥዓምከ፣ ጨይወቲት ውደተ፣ ወሸጠት ውደተ፣ ወሀቡተ። ያ፣ አነ ሐሳይ አነ ከስእሉ ትብለኒ? አነ ህግየ ሐማይ ምነ ምን ከረዕኮከ፣ ዶል ዳካ ሐተ በት ሸራተ ፈሌከ። ወለ ክንን አብለከ ሌ ኩሉ አምር ህሌኮ። እንተ እግል መልህያትከ ሐበ እግል ትገድህ ህሌከ፣ ሰምዐነ ሌከ። ምን መጦረ ኢቲጊሲ፣ ዕቄበ በላመ ዲብ እንቶም ተረከ በለተ። እለ ውዲት ሌክ ተአምር ውዲት ናይ ሐዋተ። ጋርኪ ቱ ሐዋ። በስ ግን እት ሕመረት ገብአት እግልኩም ከወሮት ክፋሱ ልስዕት ታለሙሽ። ሐዋ ዐለይከ አለ ምን ተአበድያ ምስነ ዲብል ከደን ጸሓይ ወባልዓተ። ሆን ወሰብ ምስለ ይገይሰ። ስምዓኒ፣ አነ ቀልብከ ምዶር በደሚ። ለእሳት ተልብከ ህሌት አምር ሌከ ለሃባተ ምን እለ ጎይድ አይነት ደነ ለግት አምር። እንተ ስሜት ናይ ሐወስ ሰሜት ምን ገብእ፣ ከማ ሐርብ ለደም ዑስ። እብ ለሀይ ፍጥቅ ወዴ ወነፍስከ ታርአቴ። እለ ህጊትከ ህዬ አማን እንዴ ተንከብከ እንዴ ኢገብእ እግል ሐዋት ግድ ህሌከ አምርከ ህሌከ። አዜ የኒ እለ አትራዛቅ እሊ ምን አትዐለምከ ወይ? ከላስ አዜ የኒ ሀባትሉ ወተናናቱ አመርከ እየ? ባይዳ። ሕደግ ባይዳ። አነ ሳምዕከ ህሌኩ። አዳም እት ገይል ስሐቅከ ላኪን ገሴ ኢትድገም አለ ህግየ። ትም በል፣ ትም በል። አነ ህግየ ዲብ ግረ ኢፈቴኒ። እግል ልትሃገ ለሐዛ፣ አደ ሐዛ ዐደ ልትሃገ። ምን ኬን ሕጋይ ህግየ ኢፈቴኒ አነ። ወህግየ ግረ ሄኒ ሰኔት ኢኮኒ። መንጌለ ለዐረግ እታሙ። ሳምዕከ ህሌኩ። እመ ተሐዚነ ንውዴ መስለኒ። ህግየ እት ግረ ህዬ መንጌለ ለእከ ግታሙ። እዘ እመ ተሐዚነ ንውዴ ለአካን ለአሰረ ክሩም ተረም በሌነ ምነ ነስተብዳራ። አዮ፣ ወይ ደሓን ኢኮን? ባረ የም ጸብጠቱ። ያ ክል ሼኽ ተአኸርነ ምኑ ዐዘብናሁ። ምን ገበሌኩም? መለይ፣ ለመርዓት ሐመት። ወእግላ እባ አሰክ ሐኪም ጋይሳም ህለው። ክባእ ደግነ ምንኩም። አላሁ አክበር። ምን ትብለ ህሌኩም? ስብሓን አላህ ቃድር። ከፈ ያሰልኩና። አነ መርዓትና ሕምል ዲብ እንታ እት ረአስ አብዋን ጉስያም አነ ስብሓን አላህ። ሌኩም ባርሑ ዮ ትመጽእ አለ። አይወ፣ ቱቱ። ሹም፣ ለመርዓት ሐመት ወሐኪም ናስአም ህሌነ በላሞም ሀለ። ለኒ ደትበው? አይወ። ከላስ? በስ። ሰላም ዐለይኩም። መርሐባ ዐለይኩም ሰላም። ሰላም። አልሐምዱሊላህ። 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 ባርሑ የ ቀፋረ ያ መርዓት ዐደድ ለጋበት ዐለት። ቀፋርላ ሰይአ ተክዝቡይ። አሚን ኢንሻአላህ። ምን ይበል? እት ምን ህደቅ? ሕክም ረቢ ቱ። ረቢ ሕክማያ ዲብነ። አይወ ወላሂ። ህተ ላቱ። ለአንስ ሳትር ዐላት ኢኮን። በዲረ ቀደመ ህዳይ ሕያይቲ ዐለት። ላቱ። አህበላ። እመት ዐለት ለየጣ። ይኸው። አና ደለጋስዮታትና ልግይሶም ቱ። መርዓትና ሐመት ወሕነ መርዓትና እንዳ ወህሌነ እስክ ረቢ ለዓፍያ ወዓፍያት መርዓትና እስክ እንወዴ አቅድ ሐረግ ንውደዮም ቱ እንዴ ቤሎም ዐዶም ክምሰል ገይሶ እግል ውደዮም። ያ፣ ላ፣ ላ፣ ጽናሕ፣ ጽናሕ፣ ጽናሕ። ባርሕ ወይ ለአቅድ አፎ ዘይነተሙ። ላ። ሕነ ረቢ ለወድየ ምን ደለ። ሕሙም እዩ ከሕያይማን ፍላን ምስሉ ተሃየቅ ዐለ ብሎ ሞተ ልብሎክ። አዜ ሕና አመት ዓፍየት ወለትና እግል ንውዴቱ። ወለ ወለት ሰላመ ሕና ሸሪዐትመ ይሰምሕ ግና። አዜ በስ አና እግለ ስሉም ተዓቀድና ሐቆ ዓፍየት ወለትና አከድና ሐረግ ንውደዩ ቱ እግል በሎም ቱ። ሰሞና ሌኩም እንቱም ዐርሩነ በስ አነ ጊስኮ። መርሐባ። አይ፣ ዓርክና ማለት፣ ትብል ዘለካ ሓለፍና፣ ገሰያስ፣ ገሰያ። ገሰያ። ሓዋ። ምነ ቀዳሚትክን ሓሪክን አኬድ። ሕነ አስርክን ነትአስር ወነትላኬ። እለ በይ ሓለፍናክን። ርኤናኩም ዲብ ተሓልፎ። አብየ ባረ ዐለጎኩም ከፈርሃን። አዴመ ምዶር እንቱም ረከብኩነ ምን ኖስነ መጠነ። ሓዋ እኩይ ወዴክን። ሐር አዳም ምን አዳም ይፈርህኒ። አብየ ባርህም ለሐርቅ ህዬ፣ ሚ ወዴክን ልብላዕክን ቱ? እለ በዴነ ምን ትብላሁ ምትገባእ። ላኢላ፣ አዜ ኬን እንተ የኒ ባይዳ። መንጨንጫህ ለበት ግጠፍ ግርት ሐዚ። ፈርሐናሁ ቤላኸ ኸላስ። እንትን ህዬ አዜ ሐብረ ምን ብክን ሀባና አመት ሐዚነ ኒደ። ወአለብክን ምን ገብእ ዒራ ግርክን ጊሰ። አሃ፣ ምደሌክን ወምርኤክን። ለወለት ለምስለ ፈግረት አምረሃ፣ ወለት ምንተ ወምን አይ ዐድ መአት ዐለት። ሕነ ለወለት ኢነአምረ። ወዶር እለ ፈግራተ አሰረን ፈገርነው። ወማን ወገለብ ወለብነው ኢለ አካት ነሐዘ ለአከድየ ባጽሓ ምሌ። በስ። ደሐን ኤማን ወደይ ህዊ። ድርት ግን ርከባት። እለ ጀርበድ እንተ ወዴተኒ ኢኮን ፈረር አመመት እዩ። እዘ እንትን እንደ ዒርክን እግል አብየ ባርህ ኩሉ ለቴለል ዳግማሁ እግል ሐቴ እለ ወዴክን እለቡ። ምን ሎኬን ፈሪር ጀዳል ምግብ ትበላ ሐዴክ። ዳር። እንተ ሐኮት ዒር ሐድ ሌኩም ስሎም ዒሪ። አነ ኖሼ ኩሉ ርእሱ ድርት ዲብ ከደን ዲኢንተ፣ ኩሉ ርእሱ ቤት ይአቀብል። ይፋሌ። በይኔ ኮሆ አቀብል። በይኔ ላቱ ኩሉ ርእሱ ይአቀብል። አየ ህሌት ግል ይበሉኒ፣ ምግል ይበሎም ተሐዚን ሌኪ። የለ ቅነጺ፣ ምስል ነቅብል። ወለ ሓለት እለ ርኤነ ወለሳደፈተናተ እንዳግመ እሎም። የለ ክበሊ። አይወ፣ አማናቱ ዳረ። ሰምዐ ሌክን። ሐረ ኖስ ድርት እንትን ኖሰ ገበይ ግልጣፍ ሐገል ነበረት ኖሰ ይኮን ለአከተክን እንትን ምወዴክን። አዘ ኩሉ ለቴለል እስእላሁ እግል አብዬ ባርህነ ኢልክ። አስክ ለሃ ይደልየከ ወላ ኩሉ ለእሱ ያቃብል። ድርት ዲብ ከደን እንዴ እንተ ለበስ ዐድ ይዓይ። ዳረት፣ እንቲ ጊሰ ዒሪ ምስሉ። እንቲ ምራድኪ ውደይ፣ አነ ላቱ እግል አቅብል። አነ ይገይስ። ሰላም ዓለይኩም። ሓይሳም ጋሻና። ሳምሑና። ተመርዓት ሐመድ ዲብና ከህታ ሻቀለተነ ክበት ተአኸርነ ምንክም። ዓፉና። ሐመድ ልብላል፣ ሐመድ። ሰብር፣ ሰብር። ሀ? ሕማም ልቡል ሚቱ? አዜ ለመርዓት አስክ ሐኪም ረፈዕናሃ። ወእንቱም እት መስከብኩም ወሽፍርኩም ህሌኩም። ወማይ ወነብረት አልሐምዱሊላህ ውጁድ ህለ። አዜ ሕና አመት ዓፍየት መርዓትነ እግል ንውዴቱ ወወለትነ እግል ንዳዌቱ። ወቀድ ሐቆ ወለት ተዓፌት ወሐዬት ሐረ እግል ንረእዩቱ ወሐረ ንወድዩ። ወእንቱም ደዓ ውደው እግልና እግለ ዓፍየት ተወለት። ወሰላሙ ዓለይኩም። ሻባይ፣ እነ እንከስ እንከር በስ አወል፣ አወስ እንከደ። ዝዑል። ገሰይ ትበሉኒ፣ አነ ኮት ገሰይ። ሀ? ድርት ሐመድ ልብሉኒ ኮት ገሰይ። አዳ ካን ድርት አብጥሑን ብለኩም ለኮ። እብ ዕንታቸ እንደ ይሬኳ፣ ኩሉ ኩሉ ይትገሰው ያር። ኮይስ፣ ኮይስ፣ ድርት ግን አዳዳቱ። ላኪን ሰልፍ፣ እልም ሐበር ለአኽልስ፣ ወለ ሳርሐና ሕደጉ። ሐተ ገበይ በአሻባይ። ሰምዐነ ሌካ? ጣልቃን ንብለካ ለክ ጣልቃን ይትጣበጠኒ። ድርት ሐመድ ልብሉኒ ሎ። አዛ ካን ለድርት ልብታ አብጥሑኒ። እብ ዕንታቸ እንደ ይርያ፣ አነ ኩሉ ኩሉ ይትገሰው ያርፍ። አደ ስምዑኒ፣ ገይሶ ህሌኩም ምስል የም ገብእ፣ አራቅ ናጡ። ይትገይሶ ህሌኩም ገብእ፣ ሰላም ረቢ ልሕፈዘኩም። መሓለት ተላ፣ ሻባሁ ስብር ይትወደ፣ ወት ከይድ ሌካ። አይ ሰምዐና። ያ፣ ያ፣ ያ። ሻባይ፣ ክትገብእ ኢካ። ሂገ መሳኒትከ እስማዕ። ሊሳረታ እንደ እሰርኮከ ግልብላ ሰካብ። ይባ፣ እማ ሰር ይጠፋረኒ። ድረት ሐመድ ልብለሉ። እሱ ይትረ ሐመድ ሰክብ ወቀስን። ሀ? አነ ኮት ገሰው አርፍ። አደ ስምዑኒ። ንጊስ ወነ ተድለዮም ለክብልኩ። ንጊስ አሰሮም ንፍገር። ለህሌት ንድሌ። እስከ ደሲትካ ጋባት ይሌን። ዓቅድ እንዴት ወደ ዲባ? እስቸት ይበላን። ክብድል ማሕበር ጀግል መነት ሐዘለካ። ግተት ዓይረና። ሀ? ሐሬ እት አምር ልኩል አዳማት። ማ እንተ ብትብለኒ ለከ? ሰላት ዐለ ነቢ ዶረት። እማ ላቀድ ምተርፌ ነሲቸ ምን ብላ? ሀ? አዜ ስቅ እያ ተትራፍዕ አመሉ። ንጊስ ወን ዐርዮ ብለከ። ያ ወለድ፣ ኢገ መሳኒ ስማ። መዲነት ጌሰት፣ ምዲብ ሼኽ ልሳርዋ ጌሰውባ፣ ሐተ ድሊት ይሌት። ሰማን ሌከ፣ እተይ ደሌት ገይስ። ትርግዝ ውደ ወትገሰ ብለከ ሌኳ። ሽየ ምልብሉኒ ትብልኒ፣ ምልብሉኒ ትብል። ድሽቅ ውደ ወተላካን ከትገሰ። ይባረ ኮት ገሰ፣ ኮት ገሰ። እመ አካን ዕያደት ናፍዕ መሉ፣ ሸክል ነርፈ። አድሕና ንዓርዮም ብለኩም ለኩም። ትፍሙነ? ንዓርዮም። ምን ቀበለኩም? አ? ይባ። አሃ። ሎይቱ ያ ሸብላላ። ንሰሉ ነተለምኑ። ሰሉ፣ ንሰሉ። የላ፣ የላ፣ ንሰሉ። ኖራይ፣ እተይ። ከሰ። ኖራይ። ምን ዮም ወቀት ሐብስከ ታምም ሰበት ሀላ፣ ፈጅር ዐድከ ብትጊስ ቱ። ፈጅር ጀልበት ህሌት ለትገይስ ምስለ ትትበገስ። الحمد لله رب العالمين። بارك الله فيكم ደርማስ። ኩለኩም አንሳር ለህሌኩም ሐምደኩም። ኩለኩም ሐምደኩም። እንሻአላህ እት ፈራሕ ወእት ኬር ወሰላመት ንትረኤ እንገብእ እንሻአላህ። እግልዬ ኢተሐምድኒ፣ እግለ ለደመኔከ አድም ሐምድ። አድም ምን ኢልደመነከ፣ እትሊ ሐብስ ወበሌከ ዐልከ። الحمد لله رب العالمين። بارك الله فيك يا آدم። ረቢ ዓፍየት ወዕምር ለሀበኩም እየ። الحمد لله رب العالمين። አፍሽከ ከማኩም። ዮም ምስል አድም እግል ትትመዬ ቱ። ወፈጅር አስብሕ ሰፈር ቱ። ወረቀት ናይ ተብሪአትከ ምስል አድም እግል ለአከብልካ ቱ። እንሻአላህ። እንሻአላህ። ለመሰንቆከ ገንሐ ሌከ? መሰንቆ ዳሩ ሰፍለና ደርማስ። እንታይ ባና ተዋና ሰና ምስና። ሰፍለልካ። እሰር። ዐስከሪ፣ እግሉ ጠሉቆ። ያ ሻባይ፣ ሻባይ። ትቅበል ያ። ያ ትቅበል። አትገይስ ሌከ፣ ትቅበል። አትገይስ፣ እግል ምን ገይስ? ና ትቅበል፣ ሰብር ዴ። ሻባይ፣ ሻባይ፣ ና፣ ና ስምዐኒ። ሸይጣን ዐውዝ ወቤትካ አቅብል። እሊ መካይድ እሉ ከይድ ሌካ ሰኒ ኢኮን። ዮም ቤትና ንዒር። ወፈጅር አካነተ እንደ ደሌና እንገይሱ ዲበ። አካነተ እንደ እንደለ ግኒጊስ እንቀድር ንኩር ረሱ። እንተ በዲር ተዓየርካ ወግና ዘግደት ዓይረናቱ። ይባ፣ ሐዚት ምራድ ሚ ወዴኩም ቱ? እንዲኮን መካሪተ ምን ተባታመንኩም? ድርት እንደ ሐመት አና ክምሳል ሐተ ይጋበእ ዛና ምስልኩም ቤት ግለ ተትሐዙ ምኛ ሌኩም እንቱም። ምቃኩም ያሆ? ወግለ ስሉና ሚ ለሐዙ ህዬ። እብ ቀስ በስሉና ግን ይበሎም ተሐዘ ሌካ። እቶም ቤለውና አመርካ። ዮም ቤትኩም አቅብሎ። ወሐርብ በህሌት ነእስለኩም ቤለውና። እስክ ተእስሉና ትንጻፋ አገድ ግን ናሕቱ ግን ይበሎም ሐቴካ። ጥቡሎም። ያው ትነብሰሉ። ሰላም ዓለይኩም። መርሐባ ዓለይኩም። ሰላም። ረብሸ፣ ያው ደሓንቲ። ዝቡ ይስምዓኒ። እሊ መርዓዊ መሳኒቱ። እዞም ምኖም ምስለ ዒረተ መዲና። ወሕናመ ግንትገሰ ኢኮ። ምን ያም ወፈጀር ተሓዝል ሌነ። ወለ ወለትማ ወለትናተ። ቀደም እላመ ኖስ ነተሐክመነ ዝውያም ሕና ከዓደባ ዝሳምሐን። ወዘለ መርዓዊ ጋኑ ግልስከብ። ዝቡይ፣ እዞም ምኑ፣ ህቶ መሳኒቱ ምስለ ግለ ዒሮ። ከብድከ ትብረድ። ከብድከ ትብረድ አብየት ቤተ። እላ ተለግያ ለገበይ ራጣት። ስምዑ፣ ስምዑ ለግያ አተንስዋ። ያክን እንቱም መለ ጥበጡ። ጠልቅ ወዐድ ነቅብል። ወገሰ ሻባይ፣ ሸይጣን ዐውዝ። ሐተ ኢተአምር ገበይኩም ዲበ ጭንኪታ ወራታ ዲበ ገበይኩም። ሻባይ ገሰ ሻባይ። ሻባይ ገሰ ኸለጠ ለይከ ገቡከ ስማ። በስ። ተገና ሙሳ። ራትዐት ኢትርከብ። ዐድ ሓድር። ወምከ ድቤት እንደ ተጸበረካ። እንተ መዲነት ከተዕየት። እለ ኩሉ ርእሱ ይትገበው ይጸንዕ። ያ። እንተ ባለ መዲነት ወማትካ ሐር ክልዓ መዲነት። ቴለልካ ኩሉ አምራሙ ለ። ወዳዌ ወመዳዌ ያምጽእ። እግልካ ከስስ። እግልካ ከስስ፣ ምግብና እንተ ኣቴካ፣ ጎማነ ጨዋጨም እየ። ኣነ ምስልካ ይሌና። ኣነ ጻዕዳ ዘድለይካ፣ ጻዕዳ። ያ ለጢፍ፣ ረቢ ልሳምሐካ ተዝቡይ። እለ ክለ ምንከ ፈግረት። ረቢ ልሳምሐካ። ኣነ ሕውት ብዙሕ። እምበል ሰኔት፣ ሚ እኪት በለስኩ። ልእኬት ሐተ ሐተ ዶል፣ እንደ ገልበበት መጽእክ አዳም ሰኔት ለመስለ። ሐለ ላኪን ስሙይ ከም አዳወረያ፣ ወከም አንተባተ ትትአምር እሉ። ዱዌዳ። በለስ ጥዑም ቱ። ምን በለስ ለጠም ፈርሃለ። ለፍሬው ጥዑም ቱ። ለእሾኩ ይካልከ ምን ገብእ ላኪን በለስ ጥዑም ቱ ይበሉ። ለሕማጡ እንዴ ነጋፍካ ኢትበልዑ። እንተ ሰኒ ወዴካ። ፍንጌነ እቴካ። መርዓውዮታት ድላየትኩም አቅብሎ እንደምብሎም፣ እንተ ፍንጌ እርገ ከቶም ከተሃጌካ። ወክላፍነ ብሐዲስ እሳት ቀርሐካ ዲቡ፣ ወደሐንከ ወሰላመትከ። እንተ በስእለት ኢትወዴከ፣ ወላ ሐቴ ወዴከ እምበለ። ስብሓንላህ፣ ዝቡይ፣ እሊ ተጅናከ ቀደምከ ለህግያከ ምን ሰምዕ፣ ሰማዕኒ ሌከ? ኣነ ህዬ፣ እኪት ባልሕ ሌኮ መስል ዐልኮ እንዲኩን፣ እት ምግብኩም እሳት ቀርሕ ሌኮ መስል ዐልኮን። ረቢ ጀማሊ ለሀበኒ። ክዳ፣ ክዳ ብየዘተ፣ ክዳ፣ ክዳ ከለም ትልቀ ግርጊት ብየዘተ። ምስል ምን ተሐከሉ ለከ ለሰብ ግል ተሉኒቱ። ናብ ቤት ቤት ሰብ ኪቸ ቤት ቤት። እግል ካይና ቤት ቤት። ያ፣ ኣይ ገይሳላ። لا إله إلا الله محمد رسول الله። ዮው፣ እዶም ፈሪድ ተማም ትናላ፣ ዮው፣ ይሰለ። ክለን ኢደ? ንሰለ፣ ንሰለ፣ አማኑ። خلاص። ማይ ማፊ፣ يلا نتشرب كنسلة. نتشرب، نتشرب، يلا. بس. صباح علينا. بسم الله. المهم እንቱም ፍክረት ሰኔት ፈከርኩም። ለምን በስ መርዓዊ በዴት ምን እምብሉ። አሰርነ ወጣላ ቃል። ኩሉ ኩሉ ይሰምዔና። ወለ ወዝቡይ ሆይ ሄነ ክመ ወለድና አትከዳና ወተረፍ። ላው መርዓት በዴት እንዴ እምቤሉ እኮ። መርዓት በዴት ምን እንዴ ይምብሉ። እበን ሕጫይ ብኖስ አፍጋርና ሀዘ ይሬካ ሁል አመል እንቆ ወዳል። እሊ ኖሰ መርዓዊ እሊ ኩሉ ኩሉ ይከህላያ ብለከ ልክ መርዓት በዴት እንዴ እምቤሉ። ብዙሕ መ ይትሰሮ። ለበዳሃ ምን ዮም ይልሐልፍኒ። ወፈጅሬ ረቢ ጃምዓ ዲብና። ኢንሻአላህ ምን ዮም ይልሐልፍ። ምሴማ ተዓይርት ኢኮ። ወላማ ወላድ እምበል ሐድ ኣሎ። ረቢ ቲ ዴሆም እንደ ከራያ ለተረበቦም አባት ኢኮ። ያሬ ድርት ገብአት ምን ገብእ እግል ትዒር ጋይሰት ኢኮ። አደበ ሰነ እምሩ በል። ጋሪት ሐተ ዶለ ልበ ሐቆ ከይደት እንዴ ይትገምእ ወእንዴ ኢተአገመት ወዴ። ለቃጥብ ክምሰል ፈግረ ምነ ወሸይጣን ክም ዐወደት። ሚመ ኢተሐስብ በል ዕቅባለት። አሬን እሊ አስዋተ እንትላ ሐይዋናት ወላ አብያቶ ክም ሰማት እንደ ፈርሀትመ ሚ ተቀብል። ለድም ውላድ ላቱ እለ ዕጨት ለገሳሲት ዲበ አሱር ረከብነ። ውለ አሱር እብ እንደ እንገይስ እንደ ነአትአስር ለደብር ዐረግነ ለዐል። ወለአሰር እተ ደብር ልእበን እቱ ሽርብ ቤለ ምንእነ። ውላድ ገድም እሊ ከረይር ወለ አብዓት ዲብ ሕዘው እቤሎ። ከደህና እንጎም ወደ ህሌነ፣ ሎሆም ነዐረ ህሌነ፣ ከምስሎም ነሀዴት ወለ አረድ ብዕድ ብገበይ ብዕደት በንሀዴ። ፋልና፣ አወል እሰልፍ አዜ እሎም ንብሎ። እሎም እንደ ደሌነ፣ ሐርቴን እት ክልኤ እንደ ትከፋልና ንሐዜ። አኑት ወሹ። አወል እግሎም ንርከብ። ወሐቆ እግሎም ክረከብና ሕድ እንወጅህ። ወእሱ እግሎም ንረክብ ንሕዜ። ክለ ምን ገብእ ለፈርድና ንንሰአዮ። አይዋ፣ ፈርድና ንንሰአዮ። ፈርድና ንንሰአዮ። ብስምላህ። ወጀጀንነ እንዲኮን ክነ ውዮዳ ድርት ሕምት ሌት በለው እንዲኮን እቱመ ናጊ ያላ። ያ ረቢ፣ ያ ረቢ አቅልሉ ኖስካ ሌካ። ያ ረቢ አቅልሉ። አዘ ስምዑነ አቡየ ዝቡይ። እንቱም አዜ በስ ቤት ጊሶ። ሕነ እግለ ወዴና እንደ ወዴና እግል ንብለሱት እንቱም ዐድ ጊሶ። ከፈ ንዓይር፣ ከፈ ዐድ ንዓይር። እዴና ብራቆ ከፈ ዐድ ንዓይር ጣይ አቡካ። ዐድ ኩሉ ግና ትጸበር ሀለ ማለት። ሕነ እንደ ጌስና እንደ አትሓሌናሁ፣ እንደ ቃሸሽናሁ፣ ከሆ እትሊ ሽፍር ከም ላቀብል እግል ኒደዩ። خلاص ከማ ተሓይሴ ምን በዕላታ። ስምዓኒ፣ ሕነ በስ አሰሩ እንደ ጌስና ወአሰሩ ግነ ሰዒ እንቃድር። እንቱም ሄ ረቢ ልስዴኩም ኢንሻአላህ። አሚን። ረቢ ልስዴኩም። አሚን ኢንሻአላህ። ረቢ ልስዴኩም። አሚን። ረቢ ልስዴኩም ወልዓውተኩም። ዝቡይ። ሻባይ እት ቆሉ ጽንዓት ሐለልኩም ምኑ? ወላሂ ገድም ተሓይሴ ምን በዕላታ። ሕነ ለግለ ንፈርህ ህሌና። ወዶም እት ከደን ብራቁ ተረግ እበለው ትብል ሕሜት ተግለ ንፈርህ ህሌና። ወሐሬ ህዬ እት መዲነት ሐቴ እንደ ጀነና ምን ለአንጎጌ ሰኒት ግና። ደሐን ደሐን መሳኒቱ ህለው ጎሩ። ዮም እንደ ትመያ መርዓቶም እንደ ጋንሖ ፈጅር ለአቀብሉ። ሱብሓነላህ። አነ ለመርዓት ትብል ህሌከ፣ ቴለለ እሙር እየ ሀላ። እት ሐኪም ነስአዋ፣ ብዕድ መዳውያይ ገይሰ ኡባ፣ ወላ አምር ኢሌኮን። ወባርሑ የግል ይሰአሎ ህዬ ሽውያ ሰበት ሓረቅ ዐላ፣ ኢለ ተሓረቁ በጊ ይሰአልኩ። ከረ ሻባይ እስከ ያክም ራፍዓዋ፣ ዳልያም ይህለው ትብሉ ህሌኩም? አቤ ዘለውን። እምበል ሐመድ ዲብና ወረፍዐናሃ ቤለውና። ሕነ ይሰአልናሆም፣ ወቶም ይሰአለውና፣ ሱብሓነላህ። ከደሐን ከማ። ረቢ ሽፈልክ ረዲድ። አሚን ኢንሻአላህ። በስ ረቢ ዓፍየት አሚን ሀበ። ኢንሻአላህ፣ አሚን። በስ አሚን ኢንሻአላህ። ህቱ መልሀዮም ሰበት ቱ፣ አይ አካን ክምሰል ሀለው ለአምር። እንተ ምን አሰሩ ኢትትረፍ። እንካ፣ እለ ግሩሽ ናይ ሰፈርካ ወብዕደት ክሪት እከ። ላኢላሀ ኢለላህ መሐመድ ረሱል። ግሩሽ ክሉ ክሉ ያኸ ግሩሽኩም ባዝሐት ዲብ አነ ዛቱ እሊ ሰብ እሊ። እሊ ዋጅብየት እሊ ወደ ህሌኮ አነ ደርማስ። አብሽር፣ ማ ዐለይክ። ላኢላሀ ኢለላህ መሐመድ ረሱሉላህ። ተዓብኩም ወላሂ። አዘ ፈጅር ምስሉ ትጸዐን ወትትዓመል ምስሉ። ዕመር ወሓምድ ረከብካሆም ምን ገብእ፣